ມາສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງເສັງຢູ່ຄາອໍ. ວັນມື້ນີ້ຕົກແມ່ນຢູ່ໃນວັນທີ 4 ເດືອນທັນວາ ປີ 2026 ໃນຄະແລ ຂ່າວລະອຽດຕັ້ງສອງຫົວຂໍ້ຂ່າວເສ ທີ່ມາຕາມເຖິງນີ້ພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄາອໍ. ຫົວຂໍ້ຂ່າວທີໜຶ່ງ ນາງຍິງມານກໍໜຶ່ງ ຊຸກຊາກຈາກສີ ແງນຄໍລູກຍິງເຈົ້າເກົ່າຕາຍ. ຫົວຂໍ້ຂ່າວທີສອງ ຈອມຊຶກດົກ ມິນອອງລາຍ ຂຶ້ນເປັນຈອມຊຶກເມືອງໃນຄາອໍ. ອອນມາສູ່ແນວຂ່າວກັນກວ່າ ຖອມດ້ວຍຫົວຂໍ້ຂ່າວທີໜຶ່ງ ຕຽມຕາງໄວ້ວ່າ ນາງຍິງມານກໍໜຶ່ງ ໃຈຊຸກຊາກສີ ແງນຄໍລູກຍິງເຈົ້າເກົ່າຕາຍ ຂຶ້ນໃນຈອມກັນຄາ. ທີ່ວຽງຫຼວງກຸງເທບເມືອງໄທນັ້ນ ມີນາງຍິງມານກໍໜຶ່ງ ແງນຄໍລູກຍິງເຈົ້າເກົ່າອາຍຸ 7 ຂວບຕາຍແລ ຍາເຈົ້າໜ້າທີ່ເຂົາສອບສາມລຳຫາຕິຍອບໄດ້ໃນຄາອໍ. ເມື່ອໃນວັນທີ 1 ເດືອນທັນວາ ປີ 2026 ນັ້ນ ແມ່ເຖົ້າກໍໜຶ່ງມາຕຶງນັດໄວ້ທີ່ໂຮງບໍລິຫານມິນບູລີ ກຸງເທບວ່າ ຫຼານຍິງອ່ອນອາຍຸ 7 ຂວບ ມີຮອຍເຈັບໝາດຈ້ຳ ລູກຕາຍຢູ່ໄວ້ໃນເຮືອນ. ແມ່ເຂົາຊ້ຳຫາຍຫຼາຍໄວ້ແລ ເຈົ້າໜ້າທີ່ເຂົາຈັ່ງເມືອທັດດ້ວຍໃນຄາ ແລະ ຫັນລູກອ່ອນຍິງຕາຍໄວ້ຈອມໂຕຄິງ ມີຮອຍໝານ ທີ່ຄໍກໍມີຮອຍເຈິກມັດໄວ້. ຮິມນັ້ນກໍໄດ້ຫັນເຈິກເສັ້ນໜຶ່ງມັດໄວ້ຈອມຖົງ ອັນໃສ່ໄວ້ເຕົ້ານ້ຳ ລາມຄາດວ່າຄົນຮ້າຍເອົາເຈິກນັ້ນຮັດຄໍລູກອ່ອນ ໜັງຫືເຈິກທີ່ມີແຮງ ຈັ່ງໄລ່ມັດໜອງຈອມຖົງນ້ຳ. ກ່ຽວດ້ວຍເລື່ອງນີ້ ເຈົ້າໜ້າທີ່ເຂົາທາງເທີມກໍເປັນແມ່ອ່ອນຕັ້ງສຸດ ແລະ ຈັ່ງສອບສາມລຳຈອມໃນຄາອໍ. ເຖິງມາໃນວັນທີ 2 ເດືອນທັນວາ 2026 ຈັ່ງກໍຍອບໄດ້ທີ່ໂຮງແຮມຫຼັງໜຶ່ງ ອັນມີເໜືອກຸນກໍລ້ານ ສະວຽງປາງລະມຸນ ເສຕອນ ຊົນບູລີ ໃນຄາ. ຊຶ່ງແມ່ນາງຮ້ອງວ່າ ມຽວປ້າປ້າທຸນ ອາຍຸ 34 ປີ. ມານາງກໍຍອມຮັບວ່າເປັນກໍອັນເອົາລູກຕາຍ. ເມື່ອໜ້າໃນມານາງມີລອງຊຸກຊາກໃຈຫຼາຍໆລອງຫຼາຍໆຕາງ ເຮັດສັງກໍອຳສັງຕໍ່ ອຳໄຄ່ສືບຢູ່ໃນເມືອງກວນເຍົາໃນແລ ຈັ່ງອ້າງຂ້າຕົວຕາຍ. ກ້ອຍກາຊ້ຳອຳໄຄ່ໄວ້ແປດລູກແລ ຈັ່ງຄຶງປອງໃຫ້ຕາຍກວ່າຕັ້ງແມ່ຕັ້ງລູກພ້ອມກັນວ່າໃນຄາ. ວ່າເສເອົາລູກຕາຍແລ້ວ ເຖິງກຳຕົວເຈົ້າເກົ່າມາ ອຳເປ້ໃຈໄລ່ແລ ອຳອອງໝານ ຈັ່ງໄດ້ປາຍແປດວ່າໃນເຍົາ. ມານາງນັ້ນເມື່ອໜ້າໃນກວ່າເຮັດການທີ່ເມືອງບຣູໄນ ລູກຍິງຊ້ຳຢູ່ຈອມແມ່ເຖົ້າທີ່ເມືອງໄທ ບອກມາເມືອງໄທຕຶກແລເອົາຫຼາຍວັນກ້ອຍ ລູກອ່ອນກໍເປັນຄາວອຶດຮຽນແລ ຢູ່ຈອມແມ່ຊ້ຳຍາແມ່ຂ້າຕາຍແປດໃນເຍົາ. ເຈົ້າໜ້າທີ່ເຂົາກໍຕິຍອບມາຂັງໄວ້ທີ່ໂຮງບໍລິຫານມິນບູລີເສ ທີ່ເອົາຕາງຜິດກວ່າວ່າ ໂດຍລອງອາມຸຕັ້ງໃຈຂ້າຄົນຕາຍໃນຄາອໍ. ສືບສະແນວຂ່າວວັນກັນກວ່າ ຖອມດ້ວຍຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ ຈອມຊຶກຫຼວງມິນອອງແຫຼງ ຂຶ້ນເປັນຈອມຊຶກເມືອງໃນຈອມກັນຄາ. ທີ່ປາງກຸມຫຼວງສະພາເມືອງໂຮມຕຸມ ອັນເຮັດສ້າງກວ່າທີ່ວຽງຫຼວງເນປີດໍ ເມື່ອໃນວັນທີ 3 ເດືອນ 2026 ມື້ວານໃນ ໄດ້ເລືອກຕັ້ງຈອມຊຶກຫຼວງມິນອອງແຫຼງ ໄດ້ເປັນຈອມຊຶກເມືອງກໍທວນ 11 ກວ່າໃນຄາອໍ. ທີ່ປາງກຸມສະພານັ້ນ ຜູ້ແທນພ້ອງຄົນເມືອງເຂົາ ອ່ອນກັນປັນສຽງກາງໃຈ ແລະ ຈອມຊຶກຫຼວງມິນອອງແຫຼງ ໄດ້ສຽງກ້ຳແຖມ 429 ສຽງ. ອູໂຍຈໍ ອັນເປັນຕົວແທນຊຶກເຂົາ ຍື່ນຊື່ມາຊ້ຳໄດ້ 126 ສຽງເສ ໄດ້ເປັນແກມຈອມຊຶກເມືອງກໍທວນໜຶ່ງ. ນານນີນີເອ ປາຕີສາງຊີ ເມືອງຢາງເຜືອກຊ້ຳໄດ້ 29 ສຽງ ໄດ້ເປັນແກມຈອມຊຶກເມືອງກໍທວນສອງຢູ່ເຍົາ. ປາງກຸມສະພາເມືອງໂຮມຕຸມວັນມື້ໃນ ມີແທນພ້ອງຄົນເມືອງ 263 ກໍ ແທນພ້ອງເຊື້ອຊາດ 157 ກໍ ຕົວແທນທັບຊຶກ 166 ກໍ ໂຮມທັງເສັງ 584 ກໍ ເຂົ້າຮ່ວມປັນສຽງກາງໃຈເລືອກຕັ້ງຢູ່ເຍົາ. ຈອມຊຶກຫຼວງມິນອອງແຫຼງຍາມດຽວ ອາຍຸໄດ້ 70 ປີ ເປັນຫົວເປົາຫຼວງຂອງສີ່ທັບຊຶກ. ເມື່ອປີ 2021 ນີ້ນັ້ນ ມັນເປັນຜູ້ອ່ອນຫົວຊິມອຳນາດບ້ານເມືອງ ໝາບເນວ່າປາຕີນົກຍຸງ ອັນອອງເປະຕາງເມືອງນັ້ນ ມີລອງຫຼຽນແຄບກາງໃຈໃນເສ ຕິຍອບປະອອງຊານຊູຈີ. ອີກດ້ວຍຜູ້ອ່ອນຫົວປາຕີນົກຍຸງຕາງນຳໃສ່ຄອກໄວ້ຫ້ານຕໍ່ຍາມດຽວໄປປ່ອຍປັນຄືນໃນຄາອໍ. ພ້ອມມື້ມັນອ່ອນຫົວບ້ານເມືອງມາເຂົ້າຕັ້ງ 5 ປີໃນ ມົກຈຸ້ມຈ່ອຍແຖມຄົນຕົກເຄາະການເມືອງ AAPP ປືນເຜົາວ່າ ມີຄົນໄດ້ລູກຕາຍຍ້ອນປະຕິຂາດການເມືອງ 7952 ກໍ ອັນໄດ້ຕົກເຄາະຊ້ຳ ມີກວ່າ 22,295 ກໍໃນເຍົາ. ໂດຍເສໃນໝໍກະ ຍ້ອນອຳພ້ອງງາມໄລໃຫ້ບ້ານເມືອງກັດເຢັນແລ ຄົນເມືອງ 2 ລ້ານປາຍໄດ້ຜັດຍານເຮືອນເຢ ປາຍເພ ພົງຜັດກວ່າຢູ່ຕ່າງທີ່ຕ່າງເມືອງ ອັນໄດ້ຢູ່ຈອມປາງປາຍເພກໍມີໄວ້ອ່ານຫົວແສນຢູ່ໃນຄາອໍ. ອຸງໂຍຈໍ ອາຍຸ 67 ປີ ອັນໄດ້ເປັນແກມຈອມຊຶກກໍທີໜຶ່ງ ກໍຫາບການໃຫ້ທັບຊຶກມາປີຍາວຄາຫຶງ ໄດ້ເປັນຊັ້ນຈອມຊຶກຫຼວງ ຢ່າງເປັນຕີເກີກຸມຈອມຊຶກຫຼວງມິນອອງແຫຼງ ຢູ່ທີ່ຕົວແທນທັບຊຶກເສ ເຂົ້າມາໃນສະພາໃນເຍົາ. ນານນີນີເອ ອາຍຸ 57 ປີ ອັນໄດ້ເປັນແກມຈອມຊຶກກໍທີສອງຊ້ຳ ຢ່າງເປັນຄູສອນໂຮງຈັນຈອມຄອມພິວເຕີ. ວາຍນັ້ນເຍົາ ເຂົ້າມາໃນປາຕີສາງຊີ ເປັນຫົວເປົາປາຕີສາງຊີເມືອງຢາງເຜືອກຢູ່. ມົກຈຸ້ມລຸກຂຶ້ນສານຄັດແລ ຊຸມເມືອງລຸ່ມຟ້າ UN ອີກທັງເມືອງຊື່ປັນແຮງດີໂມຄຣາຊີ ໄດ້ລາດວ່າ ປາງເລືອກຕັ້ງເມືອງໂຮມຕຸມປອງໃນ ເປັນປາງເລືອກຕັ້ງອັນພາມຕາຢອກຫຼຽນເມືອງລຸ່ມຟ້າ ແລະ ຍອມຮັບອຳໄລໃນຄາອໍ. ທີ່ມັນຮູ້ຢູ່ວ່າເປັນລອງພາມຕາໃນ ກ້ອຍກະວ່າ ໃຜກໍອຳເຮັດສັງໄດ້ໃນຄາເນາະ. ໃນສຸດມາຂອບໃຈນຳເຖິງພີ່ນ້ອງເຂົາເຈົ້າເປັນຜູ້ຕຽມຂ່າວ ແລະ ຜູ້ຖອມຂ່າວເຂົາທັງໝົດທັງເສັງຢູ່ຄ່ະອໍ. ມາສູງທັງເສັງຄ່ະ.